ຕື່ນແຕ່ເຊົ້າໄປຮຽນ ຕອນນີ້ເລີກຮຽນແລ້ວເຈົ້າ ຂໍອະນຸຍາດນອນກ່ອນເດີ. ເຂົາເຈົ້າວ່ານອນສວຍມັນບໍ່ດີວ່າຊັ້ນ. ເຮົາຊິບໍ່ນອນເກີນ 6 ໂມງແລງເດີ ຊິບໍ່ໃຫ້ກາຍ 6 ໂມງແລງ. ຕອນນີ້ເຮົາຈະຂໍນອນປະມານສັກ 2 ຊົ່ວໂມງ. ຜູ້ເຖົ້າຜູ້ແກ່ເຂົາເຈົ້າຖືກັນວ່າ ຫ້າມນອນເກີນ 6 ໂມງແລງເດ້ ມັນບໍ່ດີວ່າຊັ້ນ 6 ໂມງ ຫຼື 5 ໂມງ ນັ້ນແຫຼະ. ຄັນຊັ້ນເຮົາກໍຊິບໍ່ນອນເກີນ. ອັນນີ້ເລີກຮຽນແຫຼະ ນອນຜູ້ດຽວເດີ. ເພິ່ນຖາມວ່ານອນນຳຜູ້ໃດ? ໂອ້ຍ ກໍນອນຜູ້ດຽວແຫຼະເນາະ ຊິໃຫ້ຜູ້ໃດມານອນນຳ? ນອນຜູ້ດຽວກໍໄດ້ ບໍ່ຢ້ານດອກຜີຫັ້ນ. ຜີບໍ່ຫຼອກຄົນງາມດອກ. ໃຜບໍ່ງາມຫັ້ນ ຜີຊິຫຼອກຫັ້ນນະ. ເວົ້າຫຍອກຊື່ໆ ບໍ່ໄດ້ຢ້ານຫຍັງດອກ ນອນຜູ້ດຽວໄດ້ຢູ່. FC ເພິ່ນຖາມວ່າ ມາຢູ່ໄທນອນຄົນດຽວໄມ່ກົວຜີເຫຼືອຄັບ? ຢ້ານເຂົາເຈົ້າບໍ່ຮັກຫຼາຍກ່ອນ ຢ້ານຜີຊ້ຳ. ຢ້ານຫາແຟນບໍ່ໄດ້ກ່ອນ ຢ້ານຜີອີກ.